ଧନ୍ୟବାଦ। ତଥାପି ମହାମନ୍ତ୍ରୀ, ମହାରାଜ। ତାଙ୍କୁ ଆଉ ଏକ ପ୍ରଶ୍ନ। ମହାରାଜ। ସେ ବର୍ତ୍ତମାନ ରାଧା ଅଭିନୟ କରୁଛନ୍ତି। ମହାରାଜ। ଚାଲିଛି ତ୍ରେତୟା ଯୁଗ। ମହାରାଜ। ସତ୍ୟ ଯୁଗରେ ସେ କଣ ଥିଲେ? ମହାରାଜ। ରାଧା ସତ୍ୟ ଯୁଗରେ କଣ ଥିଲେ, ରମାକାନ୍ତ ବାବୁ? ସତ୍ୟ ଯୁଗରେ ଲକ୍ଷ୍ମୀ ଅବତାରେ ଜଳରେ ଜନ୍ମ ହେଇଥିଲେ। ମହାମନ୍ତ୍ରୀ। ମହାରାଜ। ରାଧା ଅଭିନୟ କରୁଛନ୍ତି ସେ। ମହାରାଜ। ତାଙ୍କୁ ଆଉ ଏକ ପ୍ରଶ୍ନ। କି ପ୍ରଶ୍ନ ମହାରାଜ? ଏ ରାବଣ ଯିବ ସ୍ୱୟଂବର ସଭାକୁ। ମହାରାଜ। ଜନକ ରାଜା ସ୍ୱୟଂବର ସଭା କରିଛନ୍ତି, ମତେ କରିଛନ୍ତି ନିମନ୍ତ୍ରଣ। ମହାରାଜ। ଅନେକ ରାଜକୀୟ ଅତିଥିଗଣ ଯୋଗ ଦେବେ। ମହାରାଜ। କିନ୍ତୁ ଅଯୋଧ୍ୟାର ରାଜା ଦଶରଥଙ୍କୁ ସେ ନିମନ୍ତ୍ରଣ କଲେ ନାହିଁ କାହିଁକି? ସଙ୍ଗୀତ ମାଧ୍ୟମରେ ପରିବେଷଣ କର, ନଚେତ ତୁମ ଶିର ହେବ ସ୍କନ୍ଧଚ୍ୟୁତ। ନିଶ୍ଚିନ୍ତ ମହାରାଜ। ବୋଇଲେ ମୁଇଁ ଯେନ୍ ଏରିଆ ବି ଯାଏସି ପ୍ରୋଗ୍ରାମ କରି, ସମସ୍ତେ ଦର୍ଶକମାନେ ମତେ ଭଲ ପାଏସନ୍, ଆଉ ସେ ଗାଁ ଲୋକମାନେ ବି ମତେ ପ୍ରଶ୍ନ କରସନ୍। ମହାରାଜ ଯେହେତୁ ତାଙ୍କର ଦରବାରକେ ମୁଇଁ ତାଙ୍କର ପାଦ ତଲେ ଆସିଛେଁ, ଆଉ ମତେ ବହୁତ ଖୁସି ଲାଗଲା ଆଜି ଏଡ଼େ ବଡ଼ ଦରବାରରେ ମୁଇଁ ଉପସ୍ଥିତ ହେଇଛେଁ। ଆଉ ମହାରାଜ ବି ଗୋଟେ ପ୍ରଶ୍ନ ପଚାରିଛନ୍, ଯାହା ମୁଇଁ ଜାଣିଥିବି ସଭା ମଧ୍ୟରେ ବୁଝେଇକରି କହିବି। ଆଜି ହଉଛେ ଏଇଟା ତ୍ରେତୟା ଯୁଗର ଲୀଳା ଚାଲିଛେ, ରାବଣ ଦରବାର, ସୀତା ସ୍ୱୟଂବର ହଉଛେ ମିଥିଳା ରାଜ୍ୟରେ। ତ ସୀତା ସ୍ୱୟଂବରକୁ ମହାରାଜ ରାବଣକୁ ମଧ୍ୟ ନିମନ୍ତ୍ରଣ କରାଯାଇଥିଲା। ଅନେକ ରାଜ୍ୟର ସମସ୍ତ ରାଜାମାନେ ସୀତା ସ୍ୱୟଂବର ପାଇଁ ଆସିଥିଲେ, କିନ୍ତୁ ଅଯୋଧ୍ୟା ନରେଶ ଦଶରଥ ରାଜାଙ୍କୁ କାଁ ହେଲା ଯେ ନିମନ୍ତ୍ରଣ ନାଇଁ କରାଯାଏ? ମହାରାଜଙ୍କର ପ୍ରଶ୍ନ ହଉଛି ଏଇଟା। ଉତ୍ତର ଦିଅ ସଙ୍ଗୀତ ମାଧ୍ୟମରେ, ନଚେତ ଚନ୍ଦ୍ରହାସ ଖଡ଼୍ଗରେ ମୁଣ୍ଡ ଉଡ଼ିଯିବ। ନିଶ୍ଚିନ୍ତ ଭାବେ। ଠିକ ଅଛି, ସଙ୍ଗୀତ ମାଧ୍ୟମରେ ମୁଇଁ ବୁଝାବାକେ ଶତ ଚେଷ୍ଟା କରିବି। ସମସ୍ତଙ୍କୁ ଫିର ଥରେ ଦର୍ଶକ ବନ୍ଧୁମାନକେ ମୋର ନମସ୍କାର, ଆଉ ଭୁଲ ଥିଲେ ମତେ କ୍ଷମା କରିବେ। ହେ ଶୁଣ ଶୁଣ ସୁଜ୍ଞାଜନ ଦେଇ କରି ମନ, ତ୍ରେତୟା ଯୁଗର କଥା କର ହେ ଶ୍ରବଣ। ଶୁଣ ଶୁଣ ସୁଜ୍ଞାଜନ ଦେଇ କରି ମନ, ତ୍ରେତୟା ଯୁଗର କଥା କର ହେ ଶ୍ରବଣ। ତ୍ରେତୟା ଯୁଗରେ ଦେଖ ଜନକ ଯେ ରାଜା, ପ୍ରଜା ପାଳି ସୁଖେ ତାଙ୍କ ଯାଉଥିଲା ଦଶା। ଶୁଣ ଶୁଣ ସୁଜ୍ଞାଜନ ଦେଇ କରି ମନ, ରାମାୟଣ ରସ କଥା କର ହେ ଶ୍ରବଣ। ବୋଲେ ତ୍ରେତୟା ଯୁଗରେ ରାଜା ଜନକ, ସେମାନେ ଗୁଟେ ଯେନ୍ତା ଅଶୋକ ବାଟିକାରେ ସୀତା ମାତାଙ୍କୁ ରାବଣ ଚୋରି କରିକି ରଖିଥିଲେ, ତାଙ୍କର ମଧ୍ୟ ଗୁଟେ ସୁନ୍ଦର ବାଟିକା ଥିଲା। ବାଟିକା ବୋଇଲେ ଆମର ଭାଷାରେ ସେଟା ଜଙ୍ଗଲ କୁହାଯାଏସି କିମ୍ବା ବଗିଚା କୁହାଯାଏସି। ତ ଜନକ ରାଜାର ଗୁଟେ ବଗିଚା ଥିଲା, ସେ ବଗିଚାରେ ସୁନ୍ଦର ସୁନ୍ଦର ଫୁଲ ଫୁଟିଥାଏ ଆଉ ସୁନ୍ଦର ସୁନ୍ଦର ଫଳମୂଳ ଗଛମାନେ ରହିଥାଏ। ତ ସେଇ ସଭାରେ ଅନେକ ନର୍ତ୍ତକୀମାନେ ଆସିକରି ଜନକ ରାଜା ସାଙ୍ଗେ ନୃତ୍ୟ ପ୍ରତିଯୋଗିତା କରିଥାନ୍ତି। ତ ସେଇ ସମୟରେ ଜଣେ ଋଷିଟେ ବୁଲବା ପାଇଁ ଗଲେ ଜନକ ତାଙ୍କର ବାଟିକାକୁ। ତ ଜନକ ରାଜା ସେ ଋଷିକୁ ଦେଖି ନାଇଁ ପାଇଲେ ଆଉ ତାଙ୍କୁ ଅସ୍ୱୀକାର କଲେ। ସେଇ ସମୟରେ ଋଷି ବଡ଼ କ୍ରୋଧ ହେଇଗଲେ। ମୁଇଁ ଜଣେ ଏତେ ବଡ଼ ଶ୍ରେଷ୍ଠ ଋଷିଟେ ଆସିଛେ, କିନ୍ତୁ ମତେ ନେଇ ଦେଖିକରି ଜନକ ରାଜା ନର୍ତ୍ତକୀମାନଙ୍କର ସାଙ୍ଗେ ନୃତ୍ୟ ପ୍ରତିଯୋଗିତା କରୁଛନ୍ ବୋଇଲେ। ଆଉ ସେ ଋଷିମୁନି ସେ ବାଟିକାକୁ ଅଭିଶାପ ଦେଲେ। ମୋହରି ଅଭିଶାପରୁ ଭ୍ରଷ୍ଟ ଯେ ହୋଇବ, ଋଷିଙ୍କର ଅଭିଶାପ ଅନ୍ୟଥା ନ ଯିବ। ତେଣୁ କରି ବାଟିକା ଯେ ଭ୍ରଷ୍ଟ ଯେ ହୋଇଲା, ରାମାୟଣ ରସ କଥା ଶୁଣରେ ଛଇଲା। ତ ଋଷିଙ୍କର ଅଭିଶାପରୁ ଜନକ ରାଜାଙ୍କର ବାଟିକାଟା ନଷ୍ଟ ହେଇଗଲା, ଶୁଖିକରି ଚୁରମାର ହେଇଯାଇଥିଲା। ତ ସେଇ ସମୟରେ ଜନକ ରାଜା ଚିନ୍ତା କଲେ, ଯଦି ଇ ବାଟିକାଟା ଯଦି ଶୁଖିକରି ଚୁରମାର ହେଇଯିବା ବୋଇଲେ ଆଉ ଇ ବାଟିକାକେ କିଏ ଆସବେ? ତାପରେ ଚିନ୍ତା କଲେ, ସେ ଋଷିଙ୍କୁ ପଚରା ଉଚରା କଲେ ଯେ ଇ ବାଟିକାଟା ପୁନର୍ବାର ପୁଣି ଥରେ କେନ୍ତା କରି ଏତେ ସୁନ୍ଦର ହରାଭରା ଘାସଟା ଆଁକରବା କି ଫଲମୂଲ ଫଲବା ବୋଲିକରି ପଚରାଲେ। ତ ସେଇ ସମୟରେ ଋଷି ଶ୍ରେଷ୍ଠ କହିଲେ, ଯିଏ ଯଦି ତ୍ରେତୟା ଯୁଗରେ ସତୀ ସ୍ତ୍ରୀ ହେଇଥିବ, ଗୁଟେ କଞ୍ଚା ମାଠିଆ କୁମ୍ଭରେ ପାଣି ଆଣିକରି ଯଦି ବାଟିକାରେ ସେ ପାଣି ଦେବା ବେଲେ ଇ ବାଟିକାଟା ପୁଣି ଥରେ ଯେନ୍ତା ଥିଲା ଆଗରେ ସେନ୍ତା ହେବା ବୋଇଲେ। ତ ତ୍ରେତୟା ଯୁଗରେ ସମସ୍ତଙ୍କ ରାଜ୍ୟକୁ ଡିମ୍ବରା ପିଟାଗଲା। ତ ଯିଏ ଯଦି ପ୍ରକୃତ ସତୀ ସ୍ତ୍ରୀ ହେଇଥିବା ବେଲେ କଞ୍ଚା ମାଠିଆରୁ ଯଦି ପାଣି ଆଣିକରି ଇ ବାଟିକାରେ ପାଣି ଦେବେ ବେଲେ ସେ ବାଟିକାଟା ପୁଣି ଥରେ ଯେନ୍ତା ଥିଲା ହେନ୍ତା ହେବା। ତ କଞ୍ଚା ମାଠିଆରେ ତ ମହାରାଜ ପାଣି କେବେ ବି ନାଇଁ ଆସେ। ତ ସମସ୍ତେ ଆସିଲେ, କାହାର ମାଠିଆରେ ବି ପାଣି ନାଇଁ ଆସେ। ତ ସେଇ ସମୟରେ ଅଯୋଧ୍ୟା ନରେଶ, ଅଯୋଧ୍ୟାରେ ଜଣେ ସତୀ ସ୍ତ୍ରୀ ଥିଲେ। ତ ଅଯୋଧ୍ୟା ନରେଶ ଦଶରଥ ରାଜା ତାଙ୍କୁ ଆଦେଶ ଦେଲେ, ଅତି ଶୀଘ୍ର ଯାଇକି ଋଷିଙ୍କର ଆଶ୍ରମରେ କଞ୍ଚା ମାଠିଆରେ ପାଣି ଆଣ ଆଉ ସେ ବାଟିକାରେ ତମେ ଡାଲ। ତ ସେ ଜଣେ ଦାସୀଟିଏ ଗଲେ ଆଉ କଞ୍ଚା ମାଠିଆରେ ପାଣି ଆଣିକରି ସେ ବାଟିକାରେ ଦେଲେ। ତ ପୁଣି ଥରେ ଯେନ୍ତା ହରାଭରା ଥିଲା ସେ ବାଟିକାଟା ପୁଣି ଥରେ ହରାଭରା ହେଇଗଲା। ଯେତେବେଳେ ସୀତାଙ୍କର ସ୍ୱୟଂବର ହେଲା, ସମସ୍ତଙ୍କ ରାଜାଙ୍କୁ ନିମନ୍ତ୍ରଣ କରାଗଲା। ସମସ୍ତ ରାଜ୍ୟରୁ ରାଜାମାନେ ଆସିଥାନ୍ ସୀତା ସ୍ୱୟଂବର ଶିବଧନୁ ଭାଙ୍ଗିବା ପାଇଁ। ରାବଣ ମହାରାଜ ମଧ୍ୟ ଯାଇଥିଲେ ସୀତା ସ୍ୱୟଂବର ପାଇଁ। ତ ସେଇ ସମୟରେ ଅଯୋଧ୍ୟା ନରେଶ ଦଶରଥ ନାଇଁ ଯାଇ। କାଏଁ ହେଲା ଯେ, ମହାରାଜାଙ୍କର ପ୍ରଶ୍ନ ହଉଛି ଏଇଟା, ଯେ କାଏଁ ହେଲା ଯେ ନାଇଁ ଯାଇ? ତ ସେଇ ସମୟରେ ଚିନ୍ତା କଲେ, ଅଯୋଧ୍ୟାର ଦାସୀ ଯଦି ତାଙ୍କର ଦେହରେ ଏତେ ଶକ୍ତି ଅଛି ଯେ ସେମାନେ କଞ୍ଚା ମାଠିଆରେ ପାଣି ଆଣିକରି ବାଟିକାକେ ସେମାନେ ପୁଣି ଥରେ ନିର୍ମାଣ କରିପାରିଲେ ବୋଇଲେ ଅଯୋଧ୍ୟା ନରେଶ ଯଦି ଏଇ କଥା ଜାଣବେ, ପୁଣି ଥରେ ଆସିକରି ସେମାନେ ଅନ୍ୟ ଲୋକକୁ ପଠେଇ ଦେଇଥିତେ। ରାଜା ତ ସେମାନେ ନେଇଯାଇଥିତେ ସୀତା ସ୍ୱୟଂବର ପାଇଁ। ତ ସୀତା ମାତା, ତେଣୁକରି ଜନକ ରାଜା ଚିନ୍ତା କଲେ, ଯଦି ଅଯୋଧ୍ୟା ନରେଶ ପୁଣି ଥରେ ତାଙ୍କର ଯଦି ବାହୁବଳୀକେ, ତାଙ୍କର ସୈନ୍ୟ ବଳକୁ ଯଦି ପଠାବେ ବୋଇଲେ ମୋର ଝିଅ ସୀତା ଗୋଟେ ଚାକରକୁ ବିବାହ କରବା ବୋଲି କରି, ତେଣୁ କରି ରାଜା ଜନକ ଅଯୋଧ୍ୟା ନରେଶ ଦଶରଥଙ୍କୁ ନିମନ୍ତ୍ରଣ ନେଲେ। ଧନ୍ୟବାଦ ରମାକାନ୍ତ ବାବୁ, ରାଧା ଅଭିନୟ କରୁଛ, ସେଥିପାଇଁ ମୋର ପ୍ରଶ୍ନର ସୁଚାରୁ ରୂପେ ତୁମେ ଉତ୍ତର ପ୍ରଦାନ କଲ। ମହାମନ୍ତ୍ରୀ ଅତିକାୟ। ମହାରାଜ। ପୁରସ୍କାର ଦେବାର କର ବ୍ୟବସ୍ଥା। ନିଶ୍ଚୟ ମହାରାଜ। ଅତି ଶୀଘ୍ର। ମହାରାଜଙ୍କର ଜୟ ହଉ। ଜଣେ ପ୍ରଜା ମେହେର ବାବୁ ଏଇ ରମାକାନ୍ତ ବାବୁଙ୍କୁ 1 ଲକ୍ଷ ସ୍ୱର୍ଣ୍ଣ ମୁଦ୍ରା ପୁରସ୍କୃତ କରିଛନ୍ତି। ମହାମନ୍ତ୍ରୀ। ମହାରାଜ। ମୋର ଆଜ୍ଞାକୁ ଅବଜ୍ଞା ନ କରି ଛୁଟି ଆସିଛନ୍ତି ଗଣେଶ ସାହୁ, ପୂର୍ବତନ ସାହୁ। ନିଶ୍ଚୟ ମହାରାଜ। ମହାମନ୍ତ୍ରୀ ସାରଣ। ମହାରାଜ। ମୋର ଆଜ୍ଞାକୁ ଅବଜ୍ଞା ନ କରି ମହାରାଜ, ଦଣ୍ଡ ନୃତ୍ୟର ଶ୍ରୀ ରାଧା ମହାରାଜ, ରମାକାନ୍ତ ବିଶି ମହାରାଜ, ପଦାର୍ପଣ କରିଛନ୍ତି ମୋ ରାଜଦରବାର। ମହାରାଜ, ନେଇ ଆସ ମୋରି ସମ୍ମୁଖେ। ନିଶ୍ଚୟ ମହାରାଜ। ରମାକାନ୍ତ ବାବୁ। ମହାରାଜ। ତୁମକୁ ଏକ ପ୍ରଶ୍ନ, କେତେ ବର୍ଷ ହେଲାଣି ତୁମେ ଦଣ୍ଡ ନୃତ୍ୟରେ ଅଛ ରାଧା ରୂପରେ? ମହାରାଜ, ସର୍ବପ୍ରଥମେ ଆପଣଙ୍କର ପାଦ ତଲେ କୋଟି ପ୍ରଣାମ। ମତେ ଦୀର୍ଘ 8 ବର୍ଷ ହଉଛେ ମା ବେଞ୍ଜାରେନ୍ ଦଣ୍ଡ ନୃତ୍ୟରେ ରାଧା ଅଭିନୟ କରବାର। କେଉଁ କେଉଁ ଅଞ୍ଚଳରେ ନୃତ୍ୟ କରୁଛ ତୁମେ ଦଣ୍ଡ ନୃତ୍ୟ? ତ ଆମେ ତ 3 ବର୍ଷ ହେଲା, 4 ବର୍ଷ ହେଲା ଦୀର୍ଘ ଆମର ୟୁଟ୍ୟୁବରେ ସମସ୍ତେ, ପଶ୍ଚିମ ଓଡ଼ିଶାର ସମସ୍ତେ ଜାଣି ବସଲେ। ତାର ଆଗରୁ ଆମର ନୂଆପଡ଼ା, କଳାହାଣ୍ଡିରେ କରିଥିନା। ତାପରେ ଇହାଦେ ସୋନପୁର, ବୌଦ୍ଧ, ବରଗଡ଼, କଳାହାଣ୍ଡି, ନୂଆପଡ଼ା, ଝାରସୁଗୁଡ଼ା, ଏତେଟା ଡିଷ୍ଟ୍ରିକ୍ଟରେ ମୁଇଁ ରାଧା ଅଭିନୟ କରି କରି ସମସ୍ତଙ୍କ ହୃଦୟକେ ଜିତି ପାରିଛି। ମହାମନ୍ତ୍ରୀ, ବର୍ତ୍ତମାନ ରମାକାନ୍ତ ବାବୁଙ୍କୁ ମୁଁ ଦେଉଛି ନିର୍ଦ୍ଦେଶ। କି ନିର୍ଦ୍ଦେଶ ମହାରାଜ? ତାଙ୍କର ସବୁଠାରୁ ଅତି ପ୍ରିୟ ଏକ ସଙ୍ଗୀତ ପରିବେଷଣ କରିବେ ମୋ ରାଜ ଦରବାରେ। ମହାରାଜ। ତାପରେ ତାଙ୍କୁ କରିବି ମୁଁ ପ୍ରଶ୍ନ। ମହାରାଜ। ସମ୍ୟକ ଭାବରେ। ନିଶ୍ଚୟ ମହାରାଜ। 2 ମିନିଟ ଭିତରେ। ମହାରାଜ। ଦେଖିବେ, ଶୁଣିବେ, ଲଙ୍କାଗଡ଼ର ଆବାଳ ବୃଦ୍ଧ ଆବାଳ। ମହାରାଜ। ତ ଆମର ଏକ ମାସ ପୂର୍ବରୁ ମୋର ଗୋଟେ ଷ୍ଟୁଡିଓ ଭର୍ସନ ହେଇଥିଲା ଆମର ସାହୁ ଟିଭି ୟୁଟ୍ୟୁବ ଚ୍ୟାନେଲରେ। ତ ସେ ସମ୍ବଲପୁରୀ ଗୀତ ଗୋଟେ ମୁଇଁ ମହାରାଜକେ ଶୁଣାବାକେ ଚାହୁଁଛେ, ଯେହେତୁ ଏତେ ଦର୍ଶକ ଶ୍ରୋତା ବନ୍ଧୁମାନେ ଦେଖବାର୍ ଲାଗି ଆସିଛନ୍, ଆଉ ସମସ୍ତେ ଜାଣବାର ବି ଉଚିତ। ଆଉ ସେ ଗୀତ ସାହୁ ଟିଭି ୟୁଟ୍ୟୁବ ଚ୍ୟାନେଲରେ ସମସ୍ତେ ଦେଖିପାରବେ। ତ ଗୋଟେ ପଦ ସମସ୍ତଙ୍କର ଆଗରେ ମୁଇଁ କହବାର୍ ଲାଗି ଚାହୁଁଛେ। ହେ ମୁଇଁ ମାଖିଛେଁ ଅତର ଖୁଚିଛେଁ ମଲି। ହେ ମୁଇଁ ମାଖିଛେଁ ଅତର ଖୁଚିଛେଁ ମଲି, ଖୁଚିଛେଁ ମଲି। ହିନିନି ଦାଦା ଆଏବେ ବୋଲି ମା, ସୁନା ମୋର ଆଏବେ ବୋଲି। ନିନି ଦାଦା ଆଏବେ ବୋଲି ଗୋ, ଧନ ମୋର ଆଏବେ ବୋଲି। ମହାରାଜ ରାବଣଙ୍କର ଇ ମୁଇଁ ମାଖିଛେଁ ଅତର ଖୁଚିଛେଁ ମଲି। ହେ ମାଖିଛେଁ ଅତର ଖୁଚିଛେଁ ମଲି, ଖୁଚିଛେଁ ମଲି। ନିନି ଦାଦା ଆଏବେ ବୋଲି, ନିନି ଦାଦା ଆଏବେ କଷ୍ଟରେ ତୁମେ ରହୁଛ, ମନ କଥା ଜାଣୁଛ, ସୁଖେ କାଟୁଅଛ ଗୋ ଦିନ, ଦୁଃଖ ମୋର ଯିବା ଯୌବନ, ଯିବା ଯୌବନ। ଗୋଟାଦାର ପଦ ପଡ଼ିଛ କାଲି, ଗୋଟାଦାର ପଦ ପଡ଼ିଛ କାଲି।